ຊີ້ແຈງຢູ່ໃນຄລິບມື້ນີ້. ອັນນີ້ກໍຄືມີຫຼັກຖານທຸກຢ່າງ. ແມ່ນ ແຕ່ FC ເພິ່ນກໍລໍຖ້າເນາະ FC ເພິ່ນບາງຄົນເພິ່ນກໍໃຈຮ້ອນແດ່ວ່າ ແມ່ນ ເປັນຫຍັງຄືບໍ່ແຈ້ງຄວາມແຈ້ງຫຍັງຫັ້ນນະ ຄືແບບເຮົາຢາກໃຫ້ມັນຊັດເຈນກ່ອນ ຄືວ່າ ຄື ຢາກໃຫ້ ຄືເຮົາມາຈາກປະເທດລາວເນາະ ຄວາມຮູ້ຄວາມສາມາດ ແມ່ນໆ ເຮົາບໍ່ໄດ້ຈົບປະລິນຍາຕີ ເພາະສະນັ້ນເຮົາກໍເຮັດຫຍັງເຮົາກໍຕ້ອງລະວັງທຸກຢ່າງນະ ລະວັງທຸກຢ່າງ. ແມ່ນໆໆ ເຮົາກໍເລີຍແບບວ່າ ຢ້ານ ກໍຕ້ອງລອບຄອບເນາະ ລອບຄອບ ແລ້ວກໍ ສະບາຍດີ ສະບາຍດີ ພີ່ໆ FC ຍິນດີຕ້ອນຮັບເຂົ້າສູ່ຊ່ອງຂວັນສາວສະຫວັນນະເຂດອີກແລ້ວຈ້າ. ສະບາຍດີເດີ ສະບາຍດີ FC ທັງຝັ່ງໄທ ແລ້ວກໍຝັ່ງລາວ ແລ້ວກໍຕ່າງປະເທດດ້ວຍນະຄະ. ວັນນີ້ເຮົາຢູ່ທີ່ສວນລຸມພິນີນະຄະທຸກຄົນ. ບັນຍາກາດຕອນປະມານ 5 ໂມງເຢັນນະຄະ ກໍຈະປະມານນີ້ເນາະ ຄົນກຳລັງຄຶກຄັກກັນມາອອກກຳລັງກາຍນະຄະທຸກຄົນ. ດຽວຈະໃຫ້ພີ່ໆ FC ໄປດູພາບບັນຍາກາດຢູ່ຂ້າງໃນສວນລຸມນະຄະ ວ່າຈະຄຶກຄັກຂະໜາດໄຫນນະຄະ. ໄປກັນເລີຍຄ່ະ. ກ່ອນທີ່ຈະໄປຊົມ ຢ່າລືມກົດໄລ Subscribe ໃຫ້ນ້ອງຂວັນດ້ວຍນະຄະ. ໄປກັນເລີຍ. ວ້າວ ທຸກຄົນ ເຍອະມາກ ນູ່ນໆ ດູ ດູ ໂອ້ໂຫ ອອກກຳລັງກາຍກັນ. ສະບາຍດີ ສະບາຍດີຄົນ ດັງ ອຸ້ຍ ສະບາຍດີຄົນດັງ ຜູ້ໃດນີ້? ສະບາຍດີ ໂອ້ ສະບາຍດີ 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 ສະບາຍດີ. ໂອ້ຍ ໄປຈັ່ງໃດມາຈັ່ງໃດເດ້? ມາຫາພວກອ້າຍເພິ່ນບໍ? ໂອ້ ທຸກຄົນ ມາເຈີຢູທູບເບີຄົນດັງເຕັມເລີຍນີ້. ໂອ້ຍ ມື້ນີ້ມື້ອີ່ຫຍັງເນາະ ມື້ນີ້ເນາະ? ວ້າວ ມື້ຫຍັງເນາະມື້ນີ້? ເບິ່ງ ຢູທູບເບີ ຢູທູບເບີເຕັມເລີຍທຸກຄົນ. ປາດໂທ້ ດຽວເຮົາມາສະບາຍດີກັນເນາະທຸກຄົນ. ປ້າ ມີແຕ່ຜູ້ຫຼໍ່ໆ. ສະບາຍດີ ສະບາຍດີ ສະບາຍດີອ້າຍເຕີຍພົນ. ສະບາຍດີອ້າຍຕົ້ນ. ສະບາຍດີ ສະບາຍດີອ້າຍໂບ. ບໍ່ຫັນກ້ອງ. ສະບາຍດີອ້າຍແຈບ. ສະບາຍດີ ສະບາຍດີ. ໄປຈັ່ງໃດມາຈັ່ງໃດນີ້? ຮະ? ບໍ່ແມ່ນສະບາຍດີເດີ ສະບາຍດີ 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 ສະບາຍດີ. ໃຜອັນນີ້ຫະ? ຊື່ອີ່ຫຍັງນີ້? ບ່າວລຳ ບ່າວລຳ. ສະບາຍດີບ່າວລຳ. ໂອ້ ຄົນທີ່ວ່າອັນນັ້ນຫັ້ນບໍ? ໂອ້ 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 ຢ່າວ່າຈັ່ງຊັ້ນໄດ໋. ຜູ້ໃດອັນນີ້ຫະ? ຮູ້ຈັກ ຈັກຜູ້ໃດອັນນີ້ຫະ? ມາຜູ້ດຽວ ຖ້ານ້ອງມິມິຢູ່ ກຳລັງມາ. ອ້າຍກິແຫຼງມາທີຫຼັງ. ພາກັນມາຫຍັງຄືຫຼາຍແທ້ ຕົກໃຈເບິດນີ້. ພາເຈົ້າຂອງອີເມວນະ ທີ່ບ່າວນ້ອຍເອົາໃບກັນໂຊກຊັບ ໂອ້ ມາຢືນຢັນຄວາມບໍລິສຸດໃຈນະຄັບ. ນີ້ຄືຕົວຈິງ ອັນນີ້ຄືຕົວຈິງສຽງຈິງ ແມ່ນ ມີຫຼັກຖານທຸກຢ່າງ. ແມ່ນ ປາດ ຄືຊິເອົາແບບສຸດໆເລີຍເນາະ. ເອົາເຕັມທີ່ ເອົາເຕັມທີ່ເລີຍ. ວ້າວ ລໍຕິດຕາມຕໍ່ໄປ. ນ້ອງຂວັນກໍຕົກໃຈວ່າແຕ່ຢູທູບເບີມາ ຄືມາລວມໂຕກັນຄັກແທ້. ປາດໂທ້ ທຸກຄົນ ຢູທູບເບີລາວກໍບໍ່ແມ່ນວ່າໜ້ອຍໆເດີ ຢູ່ປະເທດໄທຫຼາຍແຮງທຸກຄົນ. ປາດໂທ້ ທຸກຄົນ ກໍເຫັນໜ້າຄັ້ງແລກໄດ໋ ອ້າຍແຈັບ. ແມ່ນ ສຳພາດອ້າຍຢູ່ ສຳພາດດີ ສຳພາດ ສະບາຍດີອ້າຍ ສະບາຍດີ ອີກລອບໜຶ່ງ. FC ຊ່ອງຫຍັງ? ຕ້ອງບອກຊື່ຊ່ອງອ້າຍ ຊິບອກຊື່ຊ່ອງບໍ່ຖືກ. ຂວັນສາວສະຫວັນນະເຂດ. ອໍ ສະບາຍດີ ຈ້າ FC ນ້ອງຂວັນສາວສະຫວັນນະເຂດເດີພີ່ນ້ອງເດີ. ມື້ນີ້ອ້າຍມາຈັ່ງໃດ ໄປຈັ່ງໃດນີ້ ຄືວ່າມາພົບກັນຫຼາຍແທ້? ມາເລື່ອງລາວທີ່ເຄີຍເວົ້າກັນໃນຢູທູບນີ້ແຫຼະ ເລື່ອງກ່ຽວກັບເລື່ອງຂອງຖືກແຈ້ງຖອນເນາະ ລິຂະສິດ ຮຽກຮັບເງິນ ແລ້ວກະເຮົາກຳລັງຕາມຫາເຈົ້າຂອງອີເມວຕົວຈິງ ແລ້ວກະຄົນທີ່ຖືກແອບອ້າງ ຄົນທີ່ຖືກແອບອ້າງເຮົາເອີ່ຍເຖິງໄປແລ້ວລະ ແຕ່ນີ້ຄົນທີ່ເປັນເຈົ້າຂອງຕົວຈິງ ທີ່ເຂົາບໍ່ໄດ້ເຮັດຫຍັງ ແຕ່ວ່າເຂົານັ້ນກໍເປັນຜູ້ເສຍຫາຍກັນຕອນເນີ້ຍ ເຂົາກໍມາຢືນຢັນຄວາມບໍລິສຸດໃຈຂອງເຂົາເນາະ. ທີນີ້ເຮົາກໍຈະນຳເອກະສານຕ່າງໆໄປແຈ້ງຄວາມ ແລະໃນສ່ວນຂອງພໍ່ໂບ້ນີ້ ຜູ້ທີ່ຖືກກັນໂຊກຊັບຕອນແລກນີ້ແຈ້ງຄວາມໄປແລ້ວ. ທີນີ້ນ້ອງຄົນນີ້ຈະເດືອດຮ້ອນ ຖ້າເກີດເຂົາບໍ່ມາຢືນຢັນຄວາມບໍລິສຸດ. ອໍ ແມ່ນໆເນາະ ເຂົາເປັນເຈົ້າຂອງອີເມວແມ່ນບໍ່? ເຈົ້າຂອງອີເມວ. ອໍ ມື້ນີ້ເຂົາຕ້ອງເອົາຫອບຫຼັກຖານມາຢືນຢັນຄວາມບໍລິສຸດ. ທີນີ້ເຮົາກໍຕ້ອງຜະນຶກກຳລັງຮ່ວມມືກັນ ເພື່ອທີ່ຈະກຳຈັດຄົນທີ່ ຄົນທີ່ບໍ່ດີ ບໍ່ດີອອກໄປ ອອກໄປ ເພາະວ່າຈິດໃຈເຈົ້າມັນບໍ່ດີ. ຖ້າເກີດວ່າຢູ່ ກໍຄືເຮັດໃຫ້ທຸກຄົນເດືອດຮ້ອນເນາະ. ຈິງໆ ວົງການຢູທູບລາວນີ້ ຖືກຊັບພອດຈາກ FC ຝັ່ງໄທທັງໝົດເລີຍ. ແມ່ນໆໆ ດ້ວຍຄວາມເມດຕາທີ່ມີ 96% ເນາະ ດ້ວຍຄວາມເມດຕາຂອງ FC ຝັ່ງໄທທີ່ມີຕໍ່ຄົນລາວ ແຕ່ເຮົາກັບເຮັດໃຫ້ເພິ່ນຜິດຫວັງຈາກຄົນບໍ່ດີຄົນໜຶ່ງ ກາຍເປັນມອງເປັນຄົນລາວບໍ່ຮັກແພງກັນ ທັງທີ່ຈິງເຮົາຮັກແພງກັນນະ. ແມ່ນ ເຮົາໄປໃສມາໃສຫາກັນໝົດເລີຍ ແຕ່ມີຄົນຄົນດຽວທີ່ພະຍາຍາມປ່ວນປັ່ນທຸກຢ່າງ. ກໍບໍ່ເຂົ້າໃຈເນາະ ກໍບໍ່ເຂົ້າໃຈຄວາມຮູ້ສຶກເນາະ. ບໍ່ເຂົ້າໃຈຄືກັນວ່າຢາກໄດ້ຫຍັງໜັກໜາ ຕ້ອງການຫຍັງອີ່ຫຼີອີ່ຫຼໍ ຊຶ່ງຕົວເອງກໍຢູ່ເໜືອຄົນອື່ນຢູ່ແລ້ວເລື່ອງລາຍໄດ້. ແມ່ນ ຄົນອື່ນເຂົາໄດ້ 200 300 500 ແລ້ວແຕ່ນະ ຄວາມສາມາດ ບາງຄົນບໍ່ເຖິງ 100 ຕໍ່ເດືອນນະ. ແມ່ນ ຍັງຫາ ແຕ່ກໍຍັງໄປອິດສາ ຍັງອິດສາຄົນອື່ນ ແລ້ວກໍຍັງເອົາອີເມວຄົນອື່ນ ແບບນີ້ ນິໄສແບບນີ້ໃຊ້ບໍ່ໄດ້ເນາະ. ໃຊ້ບໍ່ໄດ້ ເພາະສະນັ້ນແລ້ວ ເຮົາກໍເຮັດໃຫ້ເປັນຢ້ຽງຢ່າງວ່າ ໃຫ້ເປັນຕົວຢ່າງວ່າ ຢ່າເອົາເປັນຢ້ຽງຢ່າງຄົນແບບນີ້. ແມ່ນ ນະ ເພາະສະນັ້ນກໍເລີຍວ່າລວມຕົວກັນ ຕາມ FC ໄທເພິ່ນບອກວ່າ ເຮົາຈະຍອມບໍ່ໄດ້ນະຄົນແບບນີ້. ຕອນແລກ ແມ່ນ ບໍ່ຢາກ ມີ FC ຂອງນ້ອງຂວັນນະ ທີ່ນ້ອງຂວັນລົງຄລິບໄປແລ້ວບອກວ່າ ຊິເຮັດອີ່ຫຍັງກໍບໍ່ເຮັດ ແບບເບິ່ງແລ້ວແບບໜ້າລຳຄານອີ່ຫຍັງປະມານນີ້. ຄືຈິງໆ ນ້ອງຂວັນກໍເລີຍແບບວ່າ ກໍຝາກບອກ FC ນ້ອງຂວັນ ເພາະວ່າການທີ່ພວກອ້າຍບໍ່ເຮັດຕອນແລກອະ ສິ່ງໜຶ່ງເນາະ ດ້ວຍຄວາມເປັນຄົນລາວຄືກັນ ແລ້ວກໍຢາກໃຫ້ໂອກາດຄືນ ແມ່ນ ຢາກໃຫ້ນ້ອງສຳນຶກຈິງໆ ແລ້ວມາຂໍໂທດ ຂໍໂທດ ແມ່ນ ຂໍອະໄພ ແຕ່ຕ້ອງຍອມຮັບໃນຄວາມຜິດທີ່ຕົວເອງກະທຳນະ ຢ່າແຊໃສ ຢ່າແບບບ່ຽງເບນປະເດັນ ແລ້ວກໍໄປເວົ້າເຖິງຜູ້ອື່ນນະ. ແມ່ນ ທີນີ້ນ້ອງບໍ່ເຮັດແບບນັ້ນເລີຍ ມີແຕ່ໃສ່ຄວາມອ້າຍໂບ້ດ້ວຍຊ້ຳ. ແມ່ນ ທີ່ວ່ານ້ອງເຮັດມາກໍຄືໃສ່ຄວາມອ້າຍເພິ່ນ ລອຍໜ້າລອຍຕາເສີຍເລີຍ ບໍ່ທັກມາເວົ້າຫຍັງ. ແລະທີນີ້ FC ກໍຈີ້ມາໃຫ້ເປີດເລື່ອງຫຼັກຖານ ຫຼັກຖານເຮົາມີຢູ່ແລ້ວ ແຕ່ເຮົາບໍ່ຢາກຈະ ເຮົາຢາກໃຫ້ໂອກາດວ່າ ເຮີ້ຍ ຈະຕ້ອງຂໍໂທດມື້ໃດ ຂໍໂທດ FC ຕອນໃດ ເພື່ອທີ່ຈະໃຫ້ໂອກາດກັນບໍ່. ເຮົາກໍອາດຈະບໍ່ພົບປະສະມາຄົມກັນແລ້ວ ແຕ່ວ່າເຮົາກໍແຄ່ໃຫ້ໂອກາດ ບໍ່ຕ້ອງໄປດຳເນີນຄະດີ ຄິດວ່າຊີ້ນະ. ແມ່ນ ໃຫ້ຮັບຮູ້ ໃຫ້ FC ຮັບຮູ້ນຳວ່າຕົວເອງຜິດ ແຕ່ບໍ່ອອກມາ. ເພາະສະນັ້ນກໍເລີຍ ຫຼັກຖານມັນກໍເລີ່ມເປີດທີລະຊິ້ນ ທີລະຊິ້ນ ສຸດທ້າຍມັນກໍຕ້ອງໄປທີ່ ຢຸດທີ່ການແຈ້ງຄວາມດຳເນີນຄະດີເນາະ. ແມ່ນ ເອົາໃຫ້ເຖິງທີ່ສຸດເນາະ. ມັນກໍຕ້ອງເຖິງທີ່ສຸດ. ເພາະສະນັ້ນ ໂອກາດບໍ່ແມ່ນບໍ່ໃຫ້ກັນ ກໍຄືໃຫ້ເຕັມທີ່ ໃຫ້ໂອກາດ ແຕ່ເຂົາບໍ່ຮັບ. ຈະອອກມາເວົ້າ ອອກມາເຄລຍ ອອກມາຍອມຮັບຄວາມຈິງ ແລ້ວກໍຂໍໂທດ ເຮີ້ຍ ເຮົາໜ້າມືດຕາມົວເອີຍ ເຮົາຫຼົງຜິດໄປ ກາບຂໍໂທດຂໍອະໄພ FC ນັ້ນນີ້ ຄືບໍ່ມາວ່າ ແຕ່ ແມ່ນ ປ່ອຍໃຫ້ເວລາແບບວ່າ ພະຍາຍາມຈະ ບາງຄັ້ງພະຍາຍາມທີ່ແບບປ່ອຍໃຫ້ຜ່ານໄປ ແລ້ວໃຫ້ຄົນລືມ ມັນບໍ່ລືມເດ້ເລື່ອງແບບນີ້ເນາະ. ແມ່ນໆໆ ບໍ່ຮູ້ວ່າເຈົ້າລືມຕອນນີ້ ຄັ້ງໜ້າເຈົ້າຊິເປັນຜູ້ອື່ນອີກບໍ່. FC ກໍຢາກຮູ້ວ່າເຈົ້າໄດ້ຮັບບົດຮຽນຈິງຫຼືບໍ່. ເພາະສະນັ້ນກໍເລີຍ ມື້ນີ້ກໍຕ້ອງ ຫຼັກຖານກໍຖືກບັງຄັບຕ້ອງເປີດ ເປີດທີລະຊິ້ນທີລະຊິ້ນ ສຸດທ້າຍມັນໄປໃສບໍ່ໄດ້ ຫຼັກຖານໄປຢຸດຢູ່ຄົນດຽວ ຈົບເລີຍ. ນີ້ແຫຼະ ອັນພວກເອົາເຖິງທີ່ສຸດແຫຼະບັດນີ້ນະ. ໂອເຄເນາະ ດຽວຂອບໃຈອ້າຍແຈັບຫຼາຍໆເນາະ ທີ່ໃຫ້ຂໍ້ມູນດີໆເນາະ. ໂອເຄ ດຽວນ້ອງຊິໄປສຳພາດອ້າຍໂຕນຕໍ່ເນາະ. ຂອບໃຈເດີ. ໂດຍ ສະບາຍດີອ້າຍໂຕນ. ສະຫວັດດີຄັບຜົມ ສະຫວັດດີຄັບ FC ນ້ອງຂວັນຊາວລາວ. ຜູ້ເຈີອ້າຍໂຕນຄັ້ງນີ້ກໍຄືໄດ້ມາເປັນຢູທູບເບີນັ້ນຄືກັນ. ຄັ້ງທີສອງເນາະ. ຄັ້ງທີສອງ. ຕອນແລກຄືແບບບໍ່ໄດ້ເປັນອັນຢູທູບເບີຕອນແລກ. ແມ່ນໆ ຕອນແລກກໍຄືເຫັນໜ້າຊື່ໆ ແລ້ວກໍບໍ່ໄດ້ຄິດວ່າຊິໄດ້ເຮັດ. ມາເຮັດໄດ້ຈັກເດືອນແລ້ວນ້ອງ? ໄດ້ 3 ເດືອນອ້າຍ. 3 ເດືອນຜ່ານແລ້ວບໍ່? ເງິນ ຜ່ານແລ້ວ ເງິນໄດ້ແລ້ວ ແຕ່ຍັງບໍ່ທັນໄດ້ຄົບ 100. ໂອ້ ສະແດງວ່າເປັນຜູ້ຍິງທີ່ກ້າຫານຄົນໜຶ່ງເນາະ. ກະປະມານໜຶ່ງ. ເປັນຜູ້ຍິງທີ່ກ້າຫານກໍດີແຫຼະ ຄົນເຮົາອະ ຂໍແຄ່ໃຈກ້າຫານ ໄດ້ຫຼືບໍ່ໄດ້ອີກເລື່ອງໜຶ່ງ. ແມ່ນໆ ອ້າຍ ນ້ອງກໍບໍ່ໄດ້ຄາດຫວັງອີ່ຫຍັງຫຼາຍດອກ ກໍຄືຖ້າເຮົາໄດ້ລົງມືເຮັດ ກໍຕ້ອງເຮັດໃຫ້ເຕັມທີ່. ແລ້ວຄັນຖ້າວ່າເຮົາຊິຢຸດກໍຄື ກໍຢຸດໄປເລີຍ ອີ່ຫຍັງປະມານນີ້ຫັ້ນນະ. ຖ້າໄດ້ເຮັດກໍຄືເຕັມ 100 ເລີຍ. ເຮັດໄປເລື້ອຍໆ ເຮັດໄປເລື້ອຍໆເນາະ. ແມ່ນໆ ເຫັນອ້າຍເຮັດ ສາມາດກໍຮຽນຮູ້ໄປຫຼາຍຢ່າງ. ແມ່ນໆ ເພາະວ່າທາງພໍ່ແມ່ກໍສະໜັບສະໜູນຫັ້ນນະ ບໍ່ໄດ້ມີໃຜຂັດນ້ອງຫັ້ນນະ. ທາງເຈົ້ານາຍກໍສະໜັບສະໜູນ ນ້ອງກໍເລີຍໄດ້ໂອກາດນັ້ນ ກໍດີ ດີ ມາເຮັດ. ນີ້ກໍຄືຂໍເພິ່ນມາເນາະ. ກະນ້ອງກໍຊິມາຖາມອ້າຍວ່າເປັນຈັ່ງໃດເລື່ອງລາວຫັ້ນນະ. ເລື່ອງລາວ ຄືວ່າວຸ່ນວາຍແທ້ ກ່ຽວກັບຢູທູບເບີທີ່ວ່າຖືກລິຂະສິດອີ່ຫຍັງຫັ້ນນະ. ແມ່ນໆໆ ມັນກະຄືທາງຫຼັງເຂົາກະອັນນັ້ນຢູ່ເນາະ ຫາຫຼັກຖານກັນຢູ່ ມີຫຼັກຖານກັນຢູ່ ກໍຊິອອກມາຊີ້ແຈງຢູ່ໃນຄລິບມື້ນີ້. ອັນນີ້ກໍຄືມີຫຼັກຖານທຸກຢ່າງ. ແມ່ນ ແຕ່ FC ເພິ່ນກໍລໍຖ້າເນາະ FC ເພິ່ນບາງຄົນເພິ່ນກໍໃຈຮ້ອນແດ່ວ່າ ແມ່ນ ເປັນຫຍັງຄືບໍ່ແຈ້ງຄວາມແຈ້ງຫຍັງຫັ້ນນະ ຄືແບບເຮົາຢາກໃຫ້ມັນຊັດເຈນກ່ອນ ຄືວ່າ ຄື ຢາກໃຫ້ ຄືເຮົາມາຈາກປະເທດລາວເນາະ ຄວາມຮູ້ຄວາມສາມາດ ແມ່ນໆ ເຮົາບໍ່ໄດ້ຈົບປະລິນຍາຕີ ເພາະສະນັ້ນເຮົາກໍເຮັດຫຍັງເຮົາກໍຕ້ອງລະວັງທຸກຢ່າງນະ ລະວັງທຸກຢ່າງ. ແມ່ນໆໆ ເຮົາກໍເລີຍແບບວ່າ ກໍຕ້ອງຮອບຄອບເນາະ ຮອບຄອບ ແລ້ວກໍເອົາໃຫ້ຢູ່ໝັດໜ້ອຍເນາະ. ຄືແບບວ່າຕ້ອງໄດ້ຫຼາຍຄົນນະ ຕ້ອງໄດ້ຊັດເຈນນະ ຕ້ອງຮ່ວມມືກັນ. ແມ່ນໆໆ ບໍ່ແມ່ນວ່າຊິຜູ້ໜຶ່ງຜູ້ດຽວມັນກໍບໍ່ໄຫວ ມັນກໍບໍ່ກ້າແມ່ນບໍ່? ເພາະວ່າເຮົາກໍບໍ່ເຄີຍແຈ້ງຄວາມຈັກເທື່ອຫັ້ນນະ. ບໍ່ເຄີຍມີເລື່ອງອີ່ຫຍັງກັບຜູ້ໃດ. ເລື່ອງມັນກໍຄິດມາແລ້ວກໍຢ້ານແຫຼະ ເລື່ອງ ແມ່ນໆ ເລື່ອງໂຮງພັກວ່າງ່າຍ. ຊະ. ນ້ອງກໍຄິດຢູ່ມື້ໃດ ຢ້ານແຫຼະ ເຫັນຕຳຫຼວດຍັງຢ້ານ ທັງທີ່ຜິດຫຍັງແຕ່ຍັງຢ້ານນະຕຳຫຼວດ. ແມ່ນໆ ນ້ອງກໍຍັງຢ້ານເນາະ. ກະຄອຍໃຫ້ກຳລັງໃຈເນາະ ເປັນກຳລັງໃຈ. ໃຫ້ກຳລັງໃຈ. ກະນ້ອງກະເຫັນຄລິບແລ້ວກະແບບ ໂອ້ ສົງສານອ້າຍເດ້ ແບບວ່າຖືກແບບອີ່ຫຍັງຢູ່ຊື່ໆ ກໍມາເຮັດເປັນແບບນີ້ຫັ້ນນະ ທັງໆທີ່ອ້າຍໂບ້ເປັນຄົນທີ່ໂດນກະທຳ. ແມ່ນໆ. ແລ້ວກະອ້າຍເສື້ອສີຂາວຊື່ບ່າວລຳແມ່ນບໍ່? ບ່າວລຳອັນນັ້ນເປັນເຈົ້າຂອງ ເປັນເຈົ້າຂອງອີເມວ ທີ່ຢູທູບເບີຊ່ອງນັ້ນເອົາອີເມວຂອງລາວໄປ. ເຈົ້າເປັນ ລາວເປັນເຈົ້າຂອງອີເມວ ແຕ່ວ່າຢູທູບເບີຊ່ອງນັ້ນນະເອົາອີເມວລາວໄປ ມາລຽກຮັບເງິນຈາກເຂົາ. ເອົາງ່າຍໆ ຄືເອົາອີເມວຂອງອ້າຍເຂົາໄປໃຊ້ທຳມາຫາກິນອີກຊ່ອງທາງໜຶ່ງ. ແມ່ນໆ. ໂອ້ ສະແດງວ່າຖືກຫຼາຍຄົນ. ໄປ ເຂົ້າໃຈບໍ່? ຊື້ຈາກອ້າຍເພິ່ນໄປ ແລ້ວກະໄປເຮັດແນວບໍ່ດີ. ແມ່ນ. ເຮັດໄດ້ຈັ່ງໃດເນາະ? ຄົນເຮົາມັນຈິດໃຈບໍ່ຄືກັນ ມັນມີຄົນຊົ່ວຄົນດີເນາະ. ແມ່ນໆ. ບາງທີມັນກໍມີຄົນຊົ່ວທຳມະດາ. ບໍ່ໄດ້ອ້າຍ ຄົນຊົ່ວຄົນດີກະເຂົ້າໃຈອັນນີ້ ແຕ່ວ່າເປັນຫຍັງຕ້ອງເຮັດໃສ່ຄົນທີ່ຮັກແພງກັນ ຫຼືວ່າຄົນທີ່ເຄີຍກິນເຂົ້າກິນນ້ຳນຳກັນ ກິນສຸກກິນດິບນຳກັນນີ້ນະ ເຮັດໄດ້ຈັ່ງໃດ? ຄົນທີ່ເຮັດກັບຄົນຮັກແພງ ກິນເຂົ້າກິນນ້ຳນຳກັນໄດ້ນີ້ ເຂົາເປັນຮ້ອງຄົນຊົ່ວທຳມະດາ ຄົນໂຄດຊົ່ວ. ແມ່ນໆ. ໂຄດຊົ່ວຍັງເຮັດໄດ້ ກໍຄືເຮົາຊິເຮັດໄດ້ບໍ່? ເຮົາເຮັດບໍ່ໄດ້ນະ ທະເລາະກັນກໍທະເລາະ ແຕ່ເຮົາບໍ່ຢາກເຮັດນະ ທະເລາະກັນແລ້ວກໍຫັນຫຼັງໃສ່ກັນແລ້ວກໍແລ້ວ ເຮົາບໍ່ຈຳເປັນຕ້ອງໄປເຮັດແບບນີ້. ແມ່ນ. ເຮັດແບບນີ້ຄືເປັນ ແຕ່ນີ້ຄືແບບຫັກຫຼັງກັນແບບ ບໍ່ແມ່ນວິທີ ນີ້ເລີຍ. ໂອ້ ໂອເຄເນາະ ຂໍ້ມູນນີ້ກໍຄືວ່າໄດ້ແບບອັນນີ້ຮຽບຮ້ອຍແລ້ວເນາະ. ແມ່ນ. ກະຂອບໃຈອ້າຍຕົ້ນຫຼາຍໆ. ເຈົ້າກໍລໍອີກຄລິບໜຶ່ງເນາະ ເວລາເພິ່ນເວົ້າກັນກໍ ໂອເຄ ສາມາດຖ່າຍໄດ້. ໄດ້ ໄດ້. ເຮົາຈະລວບລວມຫຼັກຖານເນຍ ເຮົາຕາມຄົນເຈີເລີຍເດ້ ຕາມຄົນເຈີແລ້ວກໍຄືທີ່ຄົນຕ້ອງການວ່າ ເຮີ້ຍ ທຳໄມໄມ່ແຈ້ງຄວາມສັກທີ ທຳໄມມົວແຕ່ມາທຳຄລິບ ທຳໄປທຳມາ ວັນນີ້ແຈ້ງຄວາມນະ. ແຈ້ງຄວາມນະວັນນີ້ນະ. ໂອເຄ ອ້າຍຕົ້ນ ຂອບໃຈຫຼາຍໆເດີ. ຄັບ. ຂອບໃຈຫຼາຍໆ. ສຳລັບຄລິບນີ້ນ້ອງຂວັນຄືຈົບໄປກ່ອນເດີ. ຕິດຕາມຕອນຕໍ່ໄປເດີຈ້າ. ສະບາຍດີ.